ຂະໜາດຖະໜົນນີ້ຍັງມີຖັງດັບເພີງ ແລ້ວກະເອົາໄວ້ໃຫ້ຄົນໄທ ຫຼືວ່າຊາວຕ່າງຊາດເນາະ ໃຫ້ມີຄວາມໝັ້ນໃຈ ຄວາມປອດໄພ. ນີ້ແຫຼະຄວາມປອດໄພ ຫຼືວ່າສະດວກສະບາຍເນາະ ປະເທດໄທ ສະດວກສະບາຍ. ສະບາຍດີພີ່ໆ FC ຊ່ອງນ້ອງຂວັນ ສາວສະຫວັນນະເຂດເດີຈ້າ. ມື້ນີ້ນ້ອງຂວັນກະໄດ້ມາເນາະ ຍ່າງຫຼິ້ນສະພານແຫ່ງໜຶ່ງເນາະ ທີ່ວ່າເພິ່ນເປີດໃໝ່ ແຕ່ນ້ອງຂວັນຍັງບໍ່ແນ່ໃຈວ່າເພິ່ນເຮັດແລ້ວຫຼືຍັງເນາະທຸກຄົນ. ເຫັນພີ່ໆບອກວ່າຍັງບໍ່ທັນໄດ້ແລ້ວ ແຕ່ວ່າເຂົາເຈົ້າເປີດໃຫ້ໃຊ້ແລ້ວເນາະ. ບາງໝ່ອງກໍຍັງບໍ່ທັນໄດ້ແລ້ວ ຍັງແບບເຕີມ ຍັງແບບ ຍັງກໍ່ສ້າງຢູ່ນະທຸກຄົນ. ຕອນນີ້ເປີດໃຫ້ 99 ເປີເຊັນແລ້ວເນາະ. ຕອນນີ້ເປີດ 99 ເປີເຊັນແລ້ວບໍ່ອ້າຍ? ເຫຼືອແຕ່ປູກຕົ້ນໄມ້ກັບໄອ້ຫຼອດໄຟ. ອໍ ເຫຼືອແຕ່ປູກຕົ້ນໄມ້ກັບດອກໄຟ. ແມ່ນ ໂອ້ ທຸກຄົນ ແລ້ວກໍອີກຈຸດນີ້ ນີ້ກໍຄືສວນທີ່ ເອີຍ ສະພານທີ່ເຊື່ອມຕໍ່ກັບສວນລຸມພິນີທຸກຄົນ. ແມ່ນ ຄືເພິ່ນໃຫ້ຄວາມສະດວກສະບາຍກັບຊາວຕ່າງຊາດ ແລະກະຊາວໄທເນາະທຸກຄົນ. ເບິ່ງນີ້ ຕົງນີ້ກໍຊິເປັນສະພານເຊື່ອມຕໍ່ກັບສວນລຸມພິນີ. ອັນນີ້ຈະເປັນສະກາຍວອກລົງຈາກ ສະກາຍວອກ ແມ່ນ ລົງໄປຕໍ່ສວນລຸມເລີຍ. ແມ່ນ ເຮົາບໍ່ຕ້ອງຍ່າງໄປທາງນີ້. ແມ່ນ ບໍ່ຕ້ອງຍ່າງ. ໂອ້ ອັນນີ້ປະຕູໜຶ່ງ ມັນມີຈະລົງວົງຈອນລົດເລີຍ. ອໍ ອຸ້ຍ ເພິ່ນຄືເຮັດໃຫ້ແບບສະດວກສະບາຍແທ້ເນາະ. ວ້າວ ນີ້ທຸກຄົນ ນີ້ໆ ດຽວນ້ອງຂວັນຊິໃຫ້ເບິ່ງນີ້ເດ້. ນີ້ ຈຸດນີ້ເພິ່ນກໍຍັງບໍ່ທັນໄດ້ແລ້ວ ເຂົາເຈົ້າກໍຍັງແບບກັ້ນໄວ້ຢູ່ເນາະ. ຖ້າເພິ່ນແລ້ວເພິ່ນກໍຊິເອົາຕົງນີ້ອອກ. ອັນນີ້ບອກ FC ແດ່ວ່າຖ່າຍກາງຄືນເດີ ພາບບໍ່ແຈ້ງ. ອັນນີ້ກໍຖ່າຍກາງຄືນເດີພີ່ໆ FC ຖ້າບໍ່ແຈ້ງ ຫຼືວ່າມືດຈັ່ງໃດກໍຂໍໂທດຂໍອະໄພນຳເດີຈ້າ. ກະນີ້ຊິເຊື່ອມຕໍ່ໄປຫາສວນລຸມພິນີເລີຍທຸກຄົນ. ແມ່ນ ຄືນີ້ຄວາມສະດວກສະບາຍນີ້ຄືແບບ ໂອ້ໂຫ ຮູ້ບໍ່ນີ້ຫຍັງນີ້? ມີຫຍັງອັນນີ້? ຮູ້ບໍ່? ຕູ້ບໍ່? ແມ່ນຕູ້ເດ້ ລິບເດ້ນີ້. ອ້າວ ບໍ່? ອຸ້ຍ ສະພານລອຍອີ່ຫຍັງຄືມີ ສະພານລອຍອີ່ຫຍັງຄືມີລິບອະ? ນັ້ນຈັ່ງວ່າ ປ້າດ ແຕ່ເພິ່ນຄືເຮັດຄັກແທ້ອັນນີ້. ແປກໃຈບໍ່? ແປກອີ່ຫຼີ. ຂະໜາດເມືອງໄທພີ່ນ້ອງ ໂອ້ ຄວາມຈະເລີນແລ້ວ ລຸງເຮືອງແລ້ວ ຍັງມີການພັດທະນາບໍ່ຢຸດເລີຍ. ແມ່ນບໍ່ອ້າຍ? ແມ່ນ. ປ້າດ ນີ້ລິບຕອນແລກ ມີລິບທຸກຄົນ. ອ້າຍກໍບໍ່ຮູ້ເດ້ວ່າອີຄືອີຫຍັງນີ້. ປ້າດ ແລ້ວກະລິບນີ້ ນ້ອງຂວັນເຫັນແລ້ວຕະລຶງເລີຍອະ. ຄົນພິການ ເພາະວ່າລົງບັນໄດບໍ່ໄດ້. ອໍ ແມ່ນ ກໍເລີຍໃຫ້ ແບບ ເພິ່ນໃຫ້ຄວາມສະດວກສະບາຍທັງຄົນພິການ ແລະກະທັງຄົນທີ່ວ່າ ເອີ້ນອີ່ຫຍັງ ຄົນເຖົ້າເນາະ. ແມ່ນ ແບບສຸດຍອດ. ອີກຝັ່ງໜຶ່ງເລີຍທຸກຄົນ. ດຽວເຮົາຊິພາໄປເບິ່ງອີກຝັ່ງໜຶ່ງ. ເຮົາກໍບໍ່ໄດ້ມາຄົນດຽວເນາະທຸກຄົນ ເຮົາກໍມານຳພ້ອມກັບນ້ອງເມมี่ ແລ້ວກະອ້າຍປີເຕີເນາະທຸກຄົນ. ສະບາຍດີອ້າຍປີເຕີ. ສະບາຍດີນ້ອງເມ มี่. ສະບາຍດີ. ສະບາຍດີຄັບ FC ນ້ອງສາວຂວັນເດີ. ມື້ນີ້ເຮົາກໍຈະໄປຍ່າງເບິ່ງສະພານເປີດໃໝ່ເນາະ. ມື້ນີ້ບໍ່ແມ່ນ ມາເດີນຊົມບັນຍາກາດບົນສະພານຂຽວ. ເຂົາບອກວ່າສະພານຂຽວນີ້ໄປຮອດສວນເບັນພຸ້ນເດ້. ໂອ້ ມາເຊື່ອມຈອດ ອັນນີ້ເຊື່ອມຈອດກັບໄອ້ສວນລຸມພິນີ. ສະດວກສະບາຍເນາະ. ໂອ້ ພຸ້ນແຫຼະ ຢູ່ພຸ້ນແໝ. ໄປ ດຽວເຮົາໄປເບິ່ງໄປຊົມນຳກັນເນາະ. ໄປ ໄປ ສະພານ ຢູ່ບົນສະພານເນາະ. ໄປເບິ່ງສະພານຂຽວ ເພາະວ່າ ໄປເບິ່ງນຳກັນ ຄວາມຍາວເນາະ ຕົງນີ້ເນາະຄັບ ເປັນຂ້າມຖະໜົນດ້ວຍທຸກຄົນ. ສະພານຂຽວ ຊື່ມັນບໍ່? ຊື່ສະພານຂຽວ. ຊື່ສະພານຂຽວ ແມ່ນບໍ່ອ້າຍ? ຮະ? ຊື່ສະພານຂຽວແມ່ນບໍ່? ແມ່ນ ສະພານຂຽວ. ອໍ ນີ້ຈະພານ້ອງເມมี่ ນ້ອງຂວັນເນາະ. ຕອນນີ້ກໍຄືມັນຊິເປັນກາງຄືນນະ. ແມ່ນໆ ເປັນກາງຄືນ. ມັນກໍຊິບໍ່ເຫັນທາງເຮົາເດີນ. ພີ່ນ້ອງເອີຍ ເປັນໄດ້ຕື່ນເຕັ້ນບໍ່? ວ້າຍ ເປັນຕາຕື່ນເຕັ້ນແທ້. ປ້າ ຄືມືດຄັກແທ້ເນາະ. ມືດແທ້ນີ້. ເອີ ໂອ້ຍ ຖ້າບໍ່ມີອ້າຍນີ້ບໍ່ກ້າໄປເດ້. ບໍ່? ອຸ້ຍ ບໍ່ກ້າໄປ. ໂອ້ຍ ຢູ່ນີ້ມັນມືດ ເພາະວ່າເຂົາເຈົ້າຍັງເປີດໃຫ້ໃຊ້ອັນນີ້ຊື່ໆ. ອໍ ແມ່ນ. ເຂົາເຈົ້າເປີດໃຫ້ອັນໃຊ້ບໍລິການກ່ອນ ແຕ່ວ່າໄຟຍັງບໍ່ທັນໄດ້ມາເຮັດໃສ່. ໂອ້ ມີຕົ້ນໄມ້ນຳນະທຸກຄົນ. ແມ່ນ. ຄືເຫັນໄປຕັ້ງແຕ່ສວນລຸມໄປຫາພູສວນເບນຈາເນາະ. ແມ່ນ ຄວາມຍາວນີ້ເກືອບ 1.6 ກິໂລເມັດ. 1.6 ກິໂລເມັດ. ໄກເຕີບ. ປ້າດໂທ້ 1.6 ກິໂລເມັດ ພີ່ນ້ອງເອີຍ. ປ້າດໂທ້ ກາງເວັນນີ້ສີຄືຊິງາມເນາະ. ຖ້າໄປກາງເວັນນີ້ ປ້າ ບອກເລີຍວ່າ ເຫັນບໍ່ນີ້ ມັນຊິເປັນສີງາມໆນີ້. ເຂົາເຈົ້າເຮັດສີໃສ່ທຸກຄົນ ແຕ່ກາງຄືນບໍ່ຄ່ອຍເຫັນ. ນີ້ພີ່ນ້ອງເອີຍ ໂອ້ ວ້າວ ເບິ່ງສີນີ້ກາງຄືນນີ້ພີ່ນ້ອງ ສີສວຍ ງາມບໍ່? ຕອນແລກຄັນນ້ອງມາແຕ່ກາງວັນນະວ່າຊິເບິ່ງ ມັນເປັນສີອັນນີ້ງາມເລີຍເນາະ. ວ້າວ ນີ້ ເບິ່ງໄອ້ກະຖາງເຂົາເຈົ້າກຳລັງຊິອັນປູກຕົ້ນໄມ້ຫັ້ນນະ. ແມ່ນ ແມ່ນບໍ່? ໂອ້ ກະຖາງປູກຕົ້ນໄມ້ທຸກຄົນ. ນີ້ເຫັນບໍ່? ທາງອັນນີ້ເດ້ ນີ້ຄືເພິ່ນຮ້ອງສະພານບໍ? ແມ່ນ ສະພານ ຍັງທາສີງາມໆເນາະ. ສະພານຂຽວ. ເພິ່ນຄືເຮັດງາມແທ້ອັນນີ້ ເພິ່ນຄືຊິ ຖ້າມີຫຼອດໄຟນະ ມີແບບໄຟ ເປີດໄຟແບບ ຖະໜົນນີ້ ແມ່ນ ບົນ ແມ່ນ ເພິ່ນຄືຊິໃຊ້ຄ່າໃຊ້ຈ່າຍຫຼາຍນີ້ ໃຊ້ງົບຫຼາຍຫັ້ນນະ. ໂອ້ ງົບບໍ່ຮູ້ວ່າເທົ່າໃດເນາະທຸກຄົນ. ອັນນີ້ກໍບໍ່ແນ່ໃຈກັນເດີວ່າຫຼາຍສ່ຳໃດ. ຄືຊິຫຼາຍຢູ່. ແມ່ນ ຄືຊິຫຼາຍຄັກ. ເປັນຄັ້ງແລກທີ່ນ້ອງຂວັນໄດ້ມາເດີນເດ້ນີ້. ທາງນີ້ຍັງເຮັດສີງາມຢູ່. ປ້າ ເຮົາບໍ່ເຄີຍຍ່າງດິນຈັກເທື່ອ ເຮົາມາກຸງເທບບໍ່ເຄີຍຍ່າງດິນຈັກເທື່ອ. ພີ່ນ້ອງເອີຍ ອ້າຍປີເຕີ ອ້າຍປີເຕີ ສາວລາວຕື່ນເຕັ້ນ. ຢູ່ບ້ານເຮົາຫັ້ນເນາະ ຮະ ຍ່າງແຕ່ຂີ້ດິນ. ໃສ? ຢູ່ບ້ານເຮົາຫັ້ນມີແຕ່ຢຽບຂີ້ດິນ. ອໍ ແຕ່ຢູ່ປະເທດໄທບໍ່ໄດ້ຢຽບຂີ້ດິນ. ອ້າວ ມັນບໍ່ຄືກັນ. ບ້ານເພິ່ນຈະເລີນ ບ້ານເພິ່ນ ແຕ່ບ້ານເພິ່ນ ນີ້ ບ້ານເພິ່ນນະ ເນັ້ນພັດທະນາຫຼາຍກວ່າ ເນັ້ນຄວາມພັດທະນາ. ແມ່ນ ເດ້ ແຕ່ວ່າຄົນກໍຫຼາຍນະທຸກຄົນ. ແມ່ນ ຄົນກໍຫຼາຍ ເຂົາມາຍ່າງກັນ. ປ້າ ສາວລາວຕື່ນເຕັ້ນບໍ່? ຕື່ນເຕັ້ນແມ. ເຫັນຄັ້ງແລກ. ບໍ່ຍ້ອນແສງບໍ່? ເຫັນຄັ້ງແລກ ຕື່ນເຕັ້ນ. ຫັ້ນເດ້ ມາຮອດພີ້ແລ້ວກໍສວຍງາມເລີຍ. ຂໍອະນຸຍາດ FC ນ້ອງມິມິ ແລ້ວກໍນ້ອງຂວັນເດີວ່າ ອັນນີ້ຊິຖ່າຍເກັບພາບບັນຍາກາດຕອນກາງຄືນ. ບັນຍາກາດກາງຄືນ ແລ້ວກໍເດີນບົນສະພານຂຽວທຸກຄົນ. ປ້າ ອັນນີ້ໃກ້ໆນີ້ກໍດີເດ້. ໄດ້ຍິນ ແມ່ນ ເອີ ບໍ່ໄດ້ໄກເນາະ ບໍ່ໄດ້ໄກ. ເອ ເຫັນໄຟເຈົ້າ ມືດຕື້ໆ. ໂອ້ ມືດເລີຍພີ່ນ້ອງເອີຍ. ປ້າ ປ້າ ສາວລາວຕື່ນເຕັ້ນເລີຍ. ຂີ່ລົດກໍໄດ້ຢູ່ນີ້ ຂີ່ລົດກໍໄດ້ໄດ໋. ແມ່ນ ສົມມຸດເຮົາໄປຈາກສວນລຸມມາພີ້ ຂີ່ລົດກໍໄດ້ຄືກັນ. ເອົາເນຍ ນີ້ສຸດຍອດເລີຍພີ່ນ້ອງເອີຍ ຕອນນີ້. ເດ້ ທຸກຄົນໃກ້ຊິຮອດແລ້ວ. ຍ່າງຫຼັງມານີ້ ໂອ້ ປະເທດໄທນີ້ ສຸດຍອດ ສຸດຍອດ. ເອົ້າ ອ້າຍຫາຍ ອ້າຍເຮົາຫາຍ. ດຽວ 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 ດຽວ. ຕື່ນເຕັ້ນ ຕື່ນເຕັ້ນ ຕື່ນເຕັ້ນແຮງ. ບໍ່ຄິດວ່າຊິມີສະພານແບບນີ້ເນາະ. ໂອ້ຍ ລະວັງ ລະວັງ ລະວັງເດີ. ລະວັງຫຍັງ ລະວັງຕຳກັນບໍ່? ລະວັງຕຳ. ອ້າວ ບໍ່ຄິດວ່າຊິມີແບບສະພານຕໍ່ໄປແບບຊີ້ເນາະ. ບໍ່ຄິດບໍ່ຝັນເລີຍວ່າເພິ່ນຊິເຮັດແບບສະດວກສະບາຍແບບນີ້ຫັ້ນນະ. ແຕ່ກ່ອນບໍ່ມີເດ້ ແຕ່ກີ້ບໍ່ມີ. ແຕ່ກີ້ບໍ່ມີ ອັນນີ້ເຮົາເຮັດຫວ່າງປີນີ້ແຫຼະ. ເພິ່ນເຊື່ອມຕໍ່ໄປກັບອັນສະພານທີ່ ແຕ່ກີ້ນ້ອງຂວັນຍ່າງລົງໄປຂ້າງລ່າງ. ແມ່ນ ມັນເປັນສະກາຍວອກໄອ້ໝ່ອງສວນນະ. ໂອ້ ໄປ ເຮົາຍ່າງໄປ ໄປ ໄປສຸດເລີຍບໍ່? ສຸດເລີຍ ຮອດສວນເບັນ. ວ້າວ ຕ່າງຊາດກໍຫຼາຍ. ມາໃຫ້ເຖິງ ກໍຕ້ອງໄປໃຫ້ເຖິງ. ວ້າວ ໂອ້ ຍ່າງມາເຖິງທາງແລ້ວນີ້. ປ້າດເຕີ ທຸກຄົນ. ແມ່ນບໍ່? ນີ້ຮອດແລ້ວທຸກຄົນ ສະພານຂຽວ. ແຕ່ວ່າເຮົາມາຕອນກາງຄືນທຸກຄົນ ມັນກໍເລີຍມືດແດ່ ເພາະວ່າເຂົາເຈົ້າຍັງບໍ່ທັນໄດ້ໃສ່ໄຟທຸກຄົນ. ນີ້ເບິ່ງ ເປີດແລ້ວບໍ່ທັນ ຈັບກ້ອງ. ເອີ ຮອດ ເອົ້າ ມັນຄືໄຫຼອັນນີ້ ທຸກຄົນລະວັງເດີ. ເລີ່ມເໝືອນລູດລົງນະຄັບ. ວ້າ ໄປພີເຕີ. ວ້າວ. ມືດຕື້ໆ. ນີ້ທຸກຄົນ ຄວາມສວຍງາມຂອງເມືອງໄທຕອນກາງຄືນ. ປ້າດ ອ້າຍປີເຕີ ເບິ່ງທາງຂ້າງຫຼັງຫັ້ນ. ແມ່ນ ເຄີຍໄປຍັງນີ້? ເອີ ບໍ່ເຄີຍ. ບໍ່ເຄີຍ. ບໍ່ເຄີຍເລີຍ. ອັນນີ້ເປັນສະພານຂຽວກັນມັ້ງ ບໍ່ຮູ້ກັນ ເປັນສະກາຍວອກ. ໃສ ອັນນີ້ກໍເປັນສະພານຄືກັນ ລົດພວກໄອ້ຈັກກະຍານນີ້ຂີ່ໄດ້ນີ້ນະ. ອໍ ໃຫ້ສະເພາະລົດຈັກກະຍານບໍ? ແມ່ນ ແຕ່ກ່ອນຈະມີໄຟແສງສີ ເຂົາຈະເອົາອອກແລ້ວ. ວ່າຄວາມຈະເລີນຂອງປະເທດໄທເນາະ ເຮັດໄດ້ທຸກຢ່າງເລີຍ. ແມ່ນ ໄປ ໄປພຸ້ນ. ດຽວຊິລົງຖ່າຍໄປກ່ອນ ເອີ. ໄປ ໄປ ຖ່າຍໄປກ່ອນ ໄປ ໄປ. ລະວັງໄຫຼ ລະວັງໄຫຼ. ເອົາ. ລະວັງເດີທຸກຄົນ. ໂອ້ ເບິ່ງທຸກຄົນ ມີຈໍ LCD ໂດຍ. ນ້ອງຂວັນຈັກຊິເວົ້າຖືກຈັກເວົ້າຜິດເດີ. ຈໍ LCD ຈໍ LED ເຫລອ? ນີ້ ທີວີຟຣີ. ປາດ ທຸກຄົນ ທາງນັ້ນກໍຊິເປັນຖະໜົນເນາະ ຖະໜົນຄົນ ຖະໜົນລົດ ລົດຍົນ. ໂອ້ ດູ ທີວີຟຣີທຸກຄົນ ຍາວໄປຈົນຮອດພຸ້ນເລີຍອະທຸກຄົນ. ໄປ ໄປ ເດີນ. ວ້າວ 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 ຖະໜົນ ສະພານ ສະພານ ສະພານລອຍລົດຖີບປັ່ນ ສະພານລອຍລົດຖີບປັ່ນ ສະພານລອຍລົດຖີບທຸກຄົນ. ໃຜບໍ່ຮູ້ສະພານລອຍລົດຖີບນີ້ເດີ ຢູ່ເບັນຈະກິຕິນີ້ ມີສະພານລອຍລົດຈັກກະຍານນະຄະທຸກຄົນ. ນີ້ ປາດເດີ ຂະໜາດສະພານລອຍໃຫ້ລົດຈັກກະຍານປັ່ນກໍຍັງສວຍງາມຂະໜາດນີ້ທຸກຄົນ. ປະເທດໄທນະ ຄືສຸດຍອດອີ່ຫຼີ. ໂອ້ ລົດຈັກລົດຖີບແລ່ນໄດ້ ມໍໄຊຈັກກະຍານວິ່ງໄດ້ນະຄະທຸກຄົນ. ວ້າວ ສວຍງາມ. ຄືນ້ອງຂວັນກໍມາຄັ້ງແລກເນາະ ກະບໍ່ເຄີຍມາຈັກເທື່ອ. ມີມີ ວ້າວ ງາມບໍ່? ງາມບໍ່? ງາມ. ອັນນີ້ທາງ ອັນນີ້ຖະໜົນ ຖະໜົນປັ່ນລົດຈັກກະຍານ. ມີຫຼາຍທາງ ທັງສະພານຂ້າງບົນຂ້າງລ່າງ ມີເບິດເລີຍປະເທດໄທ. ນີ້ຮູ້ບໍ່ ນີ້ຢູ່ຂ້າງໆນີ້ ນີ້ມໍໄຊມາແລ້ວ. ອຸ້ຍ ເອີ ມໍໄຊກໍໄດ້ຢູ່ ມໍໄຊໄຟຟ້າ. ອໍ ໂອ້ ຄັກອີ່ຫຼີ ຄັກອີ່ຫຼີເນາະ. ປາດໂທ້ ນ້ອງມີມີ ນີ້ມີ ໄປພຸ້ນກະຕຶກ ມີອັນນີ້ພ້ອມ ໄປພຸ້ນກະຕຶກອັນ ນ້ອງມີມີ ອັນນີ້ຮູ້ບໍ່ຫຍັງນີ້? ຮູ້ບໍ່ອັນຫຍັງນີ້? ນ້ຳເພີງບໍ່? ແມ່ນບໍ່? ຂະໜາດຖະໜົນນີ້ເອົາປ້ອງກັນ ຂະໜາດຖະໜົນນີ້ຍັງມີຖັງດັບເພີງ ແລະກະເອົາໄວ້ໃຫ້ ແມ່ນ ເພາະວ່າມີ ຄົນໄທ ຫຼືວ່າຊາວຕ່າງຊາດເນາະ ໃຫ້ມີຄວາມໝັ້ນໃຈ ຄວາມປອດໄພ.